is Radio Free Asia. The following program is in Burmese. Minalam na kay makamya. Tugni na fonsa kung naku sa jamala na sa guye. Araw filo la de asya danye. Tawjani minalam si si nigo. Minalam na usawa chinan di si miro gani sa de tulunon ni babi. ကျွန်တော်ကမုတ်ဒီဆဲမှာခင်ဗျာကျမကစမ်းစမ်းတင်ပါဒီစီစဉ်တွေကိုမြန်မာစံနှုန်းချိန်မနဲ့89.25 kHz တက္ကွန်ကွန်65 kHz တင်းအားကွန်39.25 kHz တက္ကွန်80.9 kHz တွေထုတ်လင်းနေပါတယ်ဒီနေ့မနေ့ထုတ်လွှင့်ချက်တွေထဲမှာနောက်ဆုံးရသတင်းတွေနဲ့အတူသတင်းပေးပို့ချက်စတဲ့မြင်းမြင့်ချက်သတင်းဆောင်မနဲ့အပတ်စဉ်အစီအစဉ်တွေကိုထုတ်လွှင့်မှာဖြစ်ပါတယ် ကဲတော့ဆက်စမ်းတင်ခုလိုကျွန်တော်တို့သတင်းတွေစတင်ပြီးတော့ကြီးညာကြပါဦးခင်ဗျာ။ဟုတ်ကဲ့ရှင်။ရခိုင်ပြည်နယ်မောင်နှုတ်ဒေသကိုပေါ်ရောက်လေ့လာကြမဲ့ကုလသမဂ္ဂအပါအဝင်နိုင်ငံတကာတန်တမာအဖွဲ့တွေရဲ့မနေ့ရက်ခရီးစဉ်ကိုရာသီဥတုအခြေအနေကြောင့်ရက်ရွှေဆိုင်ခဲ့ရပါတယ်။တန်တမာတို့ရဲ့ခရီးစဉ်ကိုရက်ရွှေဆိုင်နိုင်ပြီမဲ့ ပင်လေးလာရောက်ကြမယ်ဆိုတာအတိအကျမပြောနိုင်သေးဘူးလို့ရခိုင်ပြည်နယ်ပညာရေးနယ်ပြည်သူ့ဆက်ဆံရေးဦးစီးဌာနဒုတိယညွှန်ကြားရေးမှူးဦးမောင်မောင်ကပြောပါတယ်။မလာပြည်ဘူး။ရဲ့အတိအကျတော့ပြောခဲ့တယ်ပေါ့နော်။ကျွန်တော်တရားနည်းလောက်နေတော့ရောက်မထင်တာပဲ။ကျွန်တော်သိတာတော့ဝေသာကြောင့်လို့တော့ကြားတာပဲ။ကျွန်တော်သိတာပြောတာတော့ကျွန်တော်တို့ဘာကြောင့်ပြက်တယ်ဆိုတာတော့ကျွန်တော်အဲ့ဒီမှမသိကြ။မုံ
ါတယ်လို့ရခိုင်ပြည်နယ်အစိုးရအဖွဲ့ကပြောဆိုထားတာဖြစ်ပါတယ်စစ်တွေမြို့မှာမိုးသက်ထန်နေပြီးရာသီဥတုဆိုးဝါးနေတာကြောင့်စစ်တွေကနေပြီးတော့တဆင့်မောင်နှမမြို့နယ်ကိုရဟရင်ပြန်တမ်းဖို့အထက်အထက်ရှိခဲ့တယ်လို့လည်းသိရပါတယ်ရခိုင်ပြည်နယ်မောင်နှမမြို့နယ်ရဲဘော်ကျနဲ့ဦးထင်းကျေးရွာတွေကအကြမ်းဖက်တိုက်ခိုက်မှုတွေအတွင်းပျောက်ဆုံးနေစေဟိန္ဒူဘာသာဝင်192ယောက်ရှိပြီးသေဆုံးသူ52ဦးရှိတယ်လို့အစိုးရသတင်းထုတ်ပြန်ရေးကော်မတီကထုတ်ပြန်ခဲ့ပါတယ်။နိုင်ငံခြားနဲ့ပြည်တွင်းသတင်းဌာနတွေတွားရောက်ကြည့်ရှုခဲ့ကြတဲ့နေရာတွေမှာတွေ့ရှိခဲ့ရတဲ့ရုပ်အလောင်းက55လုံးဖြစ်ပါတယ်။ဩဂုတ်26ရက်နေ့ကမွန်နိုမျိုးပေါ်မှာအသက်ခံခဲ့ရတဲ့ဟိန္ဒူဘာသာဝင်9လောင်းကိုပါထည့်ပြီးတော့တွေ့မယ်ဆိုရင်စုစုပေါင်းသေဆုံးသူ52ဦးဖြစ်ပြီးပျောက်ဆုံးနေစေအရေးအတွက်က192ယောက်ဖြစ်ပါတယ်။ပျောက်ဆုံးသူတွေနဲ့ပတ်သက်ပြီးမိဆရာမျိုးနွယ်တွေကိုထွက်ပြေးတိမ်းရှောင်နေကြရတဲ့ဒေသခံဟိန္ဒူဘာသာဝင်တွေကနေပြီးတော့တဆင့်မင်းများပြီးရှောက်ပွေခဲ့တယ်လို့သိရပါတယ်။ဒီတဲ့ကိုအားဖြင့်တရင်တော့ဘုမင်းတယောင်ပြပို့တာပါရခိုင်ပြည်နယ်ကနေဘင်္ဂလားဒေ့ရှ်နိုင်ငံကိုထွက်ပြေးသွားတဲ့ဒုက္ခသည်တွေပြန်လက်ခံဖို့စစ်စည်ရေးပုံစံတွေပေးပို့ပြီးရတဲ့အချက်လက်တွေကိုလူဝေမှုကြီးကြပ်ရေးဌာနမှရှိတဲ့စည်ရင်းတွေနဲ့တိုက်ဆိုင်စစ်ဆေးပြီးမှလက်ခံမယ်လို့အလို့သမားလူဝေမှုကြီးကြပ်ရေးနဲ့ပြည်သူ့ရင်အားဝန်ကြီးဌာနဝန်ကြီးဦးသိန်းစွေကပြောကြားလိုက်ပါတယ်နေပြည်တော်ပင်ကဟဟိုတယ်မှာမနေ့ကကျင်းပတဲ့သတ္တမအကျဉ်းရောက်ရှစ်ပြောင်းအလုသမားဆိုင်ရာအာဆီယံအစည်းအဝေးခဏနားချိန်မှာသတင်းတောက်တွေကိုအဲ့ဒီလိုပြောကြားလိုက်တာပါအထောက်ထားတွေပျောက်ဆုံးပျက်စီးသွားတဲ့လူတွေကိုလည်းမြန်မာနိုင်ငံမှာရှိတဲ့အထောက်ထားတွေနဲ့တက်ဆိုင်စစ်ဆေးမယ်လို့လည်းပြောပါတယ်စစ်ဆေးရေးပုံစံတွေဘယ်နှစ်ပြီးပို့မယ်ဆိုတာအတိအကျမပြောပေမဲ့1993ခုနှစ်မြန်မာဘင်္ဂလားဒေ့ရှ်နှစ်နိုင်ငံသဘောတူညီချက်နဲ့အညီဆောင်ရွက်မဲ့အကြောင်းစစ်စည်းခံမဲ့သူတွေအတွက်နိုင်ငံသားစစ်စည်းရေးကထုတ်ပြီးမှဖြစ်ပြီးနိုင်ငံသားလျှောက်ထားလူသူတွေဟာ1982နိုင်ငံသားဥပဒေနဲ့အညီလျှောက်ထားခွင့်ရှိတဲ့အကြောင်းလေးဥပဒေစွေကပြောပါရယ်ဘင်္ဂလားဒေ့ရှ်မှာခလုံးနေသူတွေကိုတောင်ပြိုလက်ဝဲနဲ့ငခုရမှာစခန်းဖွင့်လက်ခံမှာဖြစ်ပြီးမြန်မာကျပ်1ဘီလီယံလောက်ပုံဆွဲမယ်လို့လည်းဆိုပါရယ်ဒီသတင်းကို RFA သတင်းတော်ကိုဝင်းကိုကိုလက်ပေးပို့လိုက်တာပါရခိုင်ပြည်နယ်မှာမကြာခင်ကဖြစ်ပွားခဲ့တဲ့အကြမ်းဖက်ပဋိပက္ခတွေကြောင့်နေရဆုံးခွာထွက်ပြေးပြီးဘင်္ဂလားဒေ့ရှ်နိုင်ငံတွင်းကဒုက္ခသည်စခန်းတွေကိုရောက်ရှိလာကြသူတွေအတွက်ဘင်္ဂလားဒေ့ရှ်တောင်ဝန်ရှိသူတွေကမှတ်ပုံတင်စီရင်သွင်းရေးလုပ်ငန်းဆောင်ရွက်တဲ့အခါမှာလူမျိုးအမည်မပါဝင်တာနဲ့ပတ်သက်ပြီးဒုက္ခသည်တချို့ကမှတ်ပုံတင်မှုလက်မခံညှဉ်းဆန်ကြတယ်လို့ AFP သတင်းကဖော်ပြပါတယ်။ဘင်္ဂလားဒေ့ရှ်အနာဘင်တွေကဒုက္ခသည်အဖြစ်မှတ်ပုံတင်ကပ်ကြားတွေထုတ်ပေးတဲ့အခါမှာကပ်ကြားပေါ်မှာနိုင်ငံသားအဖြစ်ဖြစ်ဆွေးရမယ့်နေရာသာပါဝင်ပြီးလူမျိုးအဖြစ်ဖြစ်ဆွေးရမယ့်နေရာမပါဝင်တဲ့အတွက်မှတ်ပုံတင်မှုညှဉ်းဆန်ကြတာလို့သိရပါတယ်။အစ်စ်ရောက်ရှိလာတဲ့ဒုက္ခသည်၅သိန်းနီးပါးကိုမှတ်ပုံတင်ကိစ္စဆောင်ရွက်ပေးနေရမှာအခုထိမှတ်ပုံတင်ပြီးသူ၁၄၀၀လောက်ရှိတယ်လို့သိရပြီးဒုက္ခသည်အဖြစ်အတိအမှတ်ပြုကပ်ပြားရဲ့လူမျိုးနေရာမှာ
မြန်မာနိုင်ငံသားအဖြစ်ဖော်ပြဖို့ဘင်္ဂလားဒေ့ရှ်အစိုးရကဆုံးဖြတ်ထားပေမဲ့ဒုက္ခသည်တို့ချို့ကလူငယ်လူမျိုးအဖြစ်ထည့်သွင်းစေခြင်းရတယ်လို့တာဝန်ရှိသူတွေကပြောပါတယ်။ဘင်္ဂလားဒေ့ရှ်အရာရှိတွေကတော့ဒုက္ခသည်ကဗျာမာလူမျိုးအမည်မထည့်သွင်းတာဟာနိုင်ငံတကာစာနှုန်းနဲ့အညီဖြစ်အောင်အစိုးရကဆုံးဖြတ်ထားတာဖြစ်ကြောင်းပြောဆိုပါတယ်။ ကခင်ပြည်နယ်ကနေဘင်္ဂလားဒေ့ရှ်နိုင်ငံကိုရေလမ်းကနေလာတဲ့လေတစီမိနစ်ကတိတ်မောက်သွားလို့အနည်းဆုံးလူ၁၄ယောက်သေဆုံးသွားပါတယ်။ကန်ကခာနီမှာတခုခုနဲ့တိုက်မိပြီးလင်းချမ်းကွဲတိတ်မောက်နင်းမြုပ်သွားတာလို့မျက်မြင်တွေကပြောပါတယ်။ဒီဆုံးသူတွေတဲ့ကလေးဆယ်ယောက်နဲ့အမျိုးသမီး၄ယောက်ပါဝင်တယ်လို့ဒေသအာဏာပိုင်တွေကပြောပါတယ်။အဲ့ဒီ၅၄ဘောမှာလူ၁၂၀လောက်လိုက်ပါလာပါတယ်။
not a wing of Lama was so in that way. Julian Gawatara and Nine, Nizaduma, Karine Bubido, Lunio Tinjata Pibare. To the being, Benadish and Nizago, Bubi so in it a Pijone, Diabare. Indiana Benadish Nizaha, Kilomida, Lidon Dia Nivasiliabi, and now Bengala, Tripura, Magalia, Mizura, other Binerine, Tisanit of Pibarmia. Indiana Sangwen Union and you, Debaga. Lungara Maya, Joshida, took out the scammer, Sana Jeka, Jalanira, Poyan of Snibilo, Sakan Tawinga, Utunga, Jojabare. Lolose, ma'am, and you, Sarah Siga, Sayinia, Chitayarello, Utunga, Piavale. Yekara, Mosirauli, Neyazoyasine, Vicovara, Sarah Sahu, Lolose, Neya Chidare, Tonga Rakovi, Sarah Malatin Jarabe. ပုဂ္ဂိကလည်းတင်ပြနေတာပဲဆောဘောဘောလူကြီးပန်းတရားမှလည်းမပေါ်လာသေးဘူးစခန်းမှာတရက်ကိုဆိုင်း 30 ဒီကိပီခွတ်ထွက်အဖွဲ့တို့တိုက်ပွဲတွေဖြစ်ပွားတဲ့အတွက်ဒုက္ခတွေတွေ့ပြီးလာရတာပါနောက်ဆုံးရနိုင်ငံတကာသတင်းတွေကိုတင်ပြပါဦးမယ်ထိုင်းဝန်ကြီးချုပ်ဟောင်းဇင်းလက်စင်နာဝါထာဟာ ငင်္ဂနာကကျတော့ပြန်တော့ဘူးလို့နဲ့အတူပူပေါင်းပြီးတော့လိုအပ်တယ်လို့ဆက်လက်ပြီးတော့ဆောင်ရွက်သွားမှာဖြစ်ကြောင်းလည်းပြောဆိုပါတယ်ရင်းလက်ကိုစံစားအမတော်ကြီးကိစ္စနဲ့ပတ်သက်ပြီးထိုင်းတရားရုံးချုပ်ကထောင်နဲ့ငန်းနှစ်မြက်ွယ်မှာချမှတ်ခဲ့တာဖြစ်ပါတယ်သူရကိုဖြစ်တဲ့ဝန်ကြီးချုပ်ဟောင်းသစင်ဟာလည်းဒူဘိုင်းမှာပဲခုလုံးနေပါတယ်တရုတ်နိုင်ငံရဲ့လက္ခဏာသွားမဲ့ခီ
ဒီတို့မြန်ကိုဇူလိုင်လကလွတ်တင်မှုစီစဉ်တဲ့အတိုင်းဖြစ်မလာလို့အကြောင်းရင်းကိုတာဝန်ရှိသူတွေကစုံစမ်းစစ်ဆေးနေတော့မယ်လို့တရုတ်မျိုးသားအကာတာအချုပ်ရဲ့အဖွဲ့အထွေတွေအတွင်းရေးမှူးချုပ်ကပြောတာကိုသတင်းစာကကိုကဖော်ပြပါတယ်ဒီတို့မြန်ဟာကမ္ဘာပတ်လမ်းနဲ့ဆက်သွယ်ရေးဂျူရူတွေပဲဆောင်သွားမယ်ဒုတိယတို့မြန်ဖြစ်ပါတယ်လွန်မတ်5 ဒုတိယဒဇင်းကိုမလွတ်တင်နိုင်တဲ့အတွက်ဒီနေ့နှစ်ဝက်ပိုင်းအတွင်းလကဘာကတစ်စီးရဲ့နမူနာယူမဲ့အစီအစဉ်နဲ့ရှင်းနေမှာလကဘာအမှောင်ပဲချမ်းဆင်းလေးလာမဲ့အစီအစဉ်တွေကိုအပြောင်းအလဲလုပ်ရပါမယ်။ကိုရီးယားကျွန်းဆွယ်မှာဘလူပဋိပက္ခတွေပဲဖြစ်လာဖြစ်လာတရုတ်ပြည်အနေနဲ့အချုပ်အချာအာဏာကိုကာကွယ်သွားမှာဖြစ်တယ်လို့တရုတ်ကာကွယ်ရေးဝန်ကြီးဌာနကပြောပါတယ်။တရုတ်ကာကွယ်
ပြောသူလူပြင်ဆင်ဆောင်ရွက်သွားမှာဖြစ်ကြောင်းဖြေကြားခဲ့ပါတယ်။ဒါအပြင်ကိုရီးယားပြည်ထောင်စုကစီးရင်နီလာနဲ့ဖြေရှင်းလို့မရနိုင်မဲ့ဆွေးနွေးညှိနှိုင်းတဲ့နီလာနဲ့သာဖြေရှင်းနိုင်မှာဖြစ်ကြောင်းလည်းပြောဆိုခဲ့ပါတယ်။ဆင်ဆဲမွန်ဂိုလုံငန်းကိုတရုတ်နိုင်ငံကတပြည့်ပြည့်ရှော့ချနေချိန်မှာအင်းဒီလာဝန်နိုင်ငံမှာအာဖရိကဆင်ဆဲမွန်ဂိုလုံငန်းထူးငါလာတဲ့အတွက်နေရာဖြ
sinze leli yang zai ni go tiyo lumiuri pain sain pi
ထောက်၁၃ကနေ၁၆ခုနှစ်အတွင်းရောင်းဝယ်သတိသာသာပုံများလာပြီးဝယ်လက်အများဆုံးကလည်းတရုတ်နိုင်ငံကနေလည်းပတ်လာသူတွေဖြစ်တယ်လို့ဆိုပါတယ်အကျိုးစင်စဲဘဟုတွေကိုဗီယက်နမ်မှာထွင်းချိန်မှာအနာမိတ်တွေကစင်စဲမှန်ကိုလုပ်သူတွေကိုနှိမ်နင်းနေတဲ့ထိုင်းနိုင်ငံကနေလာအိုနိုင်ငံနဲ့စင်စဲတွေမှန်ကိုဝင်လာတယ်လို့လည်းပြောပါတယ်တရုတ်နိုင်ငံကကမ္ဘာမှာစင်စဲအများဆုံးဝယ်ယူတဲ့နိုင်ငံ
ဒီတဲ့ကောမာတေဝင်စင်းတဲ့ကုံပယ်လုံငန်းရက်ဆိုင်မှုစီစဉ်ထားတယ်လို့ပြောပါတယ်ပြည်နယ်နိုင်ငံမှာစီးရီးယားရောက်အစ္စလာမ်ရဲ့ဆုံးရောက်စစ်တပ်အားရဲ့ဖွဲ့ဝင်တာဖြစ်သူထံကိုငွေကြေးထောက်ပံ့ခဲ့တဲ့မိခင်ကိုပြည်သူတရားရုံးကထောင်နှစ်နှစ်ချမှတ်လိုက်ပါတယ်ကျောင်းဖက်ဝါဒကိုငွေကြေးထောက်ပံ့မှုနဲ့တရားစွဲဆိုပြီးပြည်ထောင်ချမှတ်ခဲ့တာပါသူရဲ့တာဖြစ်သူဟာမလေးရှ
ဒီနေ့ကျွန်တော်တို့ကတော့ဆက်ကြမလာ29ရက်အရဖီလွန်နေ့ကနေဘန်ဂလားဒေ့ရှ်နိုင်ငံကိုထွက်ပြေးသွားတဲ့ဒုက္ခသည်ပြန်လက်ခံဖို့ပြပါတယ်မိခင်ဖြစ်သူကတော့တောင်းကိုကူညီလို့ထောင်ချလိုက်တဲ့အပေါ်မှာအယူခံဝင်မယ်လို့ပြောဆိုခဲ့ပါတယ်သတင်းလေးကိုကြည့်ကြရတာဖြစ်ပါတယ် RFA မြန်မာပိုင်းအစီအစဉ်နဲ့ဆက်လက်ထုတ်လည်နေပါတယ်။ဥတုစင်ရေးအမေရိကန်အောက်လွှတ်တော်မှာမြန်မာနိုင်ငံအကြောင်းဆွေးနွေးရနော်။ဟုတ်ပါတယ်ခင်ဗျာ။မြန်မာနိုင်ငံရခိုင်ပြည်နယ်ပြည်ပခန့်နယ်ပတ်သက်ပြီးတော့အမေရိကန်အောက်လွှတ်တော်မှာကျွမ်းတာဖွဲ့တည်ရကျင်းပခဲ့ပါတယ်။ဒီအကြောင်းကျွန်တော်ခေါင်းနှုတ်တင်ပြမှာဖြစ်ပါတယ်။တော်တော်ရှင်များခင်ဗျာ။အကျန်းဖက်ပြည်ပခန့်တွေဖြစ်
ဒီမိုကရက်တစ်ပါတီကအလုပ်တော်မှာဘရက်ရှာမင်းက Unfortunately, we are seeing that in many ways, the Burma that we see today isn't that much different than the one that we knew only. Democracy nicha yue kaw de myaw khan ga ya de nu ne la de aso ya de ya a ni ne daw san su ji yin sai ne ya de sin khon chit dwe ga ji ma lwan la de so da go myin dwe ni ya ba de. Da ba mae tai mi de ga lu re go lon chou mu pe nai mu ga a yi a chi song phit ba de. Sakai pi ne pyatana ne patat bi lo yin chaw ri ba chaung thwe pye ja da le lu mi lai da.စစ်တပ်ရဲ့နေမြင့်ရှင်လေးရေးဆောင်ရွက်ပုံတွေနဲ့ပတ်သက်ပြီးအလုံးအကျုံတွေဖြစ်ခဲ့တဲ့ဆိုတာကိုညှင်းဆုပ်ခဲ့တာတွေဟာစိတ်ပျက်စရာပါပဲလို့ပြောဆိုခဲ့ပါတယ်။ဒါပြင်အမေရိကန်ပြည်သူ့အနေနဲ့မြန်မာနဲ့ဆက်ဆံရေးမှာလူအခွင့်အရေးကိစ္စနဲ့အကြမ်းဖက်မှုတွေရပ်ဆိုင်ရေးကိုဦးစားပေးတင်ကြောင်းလဲပြောဆိုခဲ့ပါတယ်။ကွန်ဂရက်သုတေသနဌာနအစရှိရာကြောင်းကျင်သူဒေါက်တာမတ်
that we'd be giving money. အမေရိကန်ပြည်ထောင်စုအနေနဲ့မြန်မာနိုင်ငံရဲ့ငြိမ်းချမ်းရေးလုပ်ငန်းစဉ်အစရှိတာတွေမှာငွေကြေးအကူအညီတွေပံ့ပိုးပေးကြတာတွေဟာအမှန်တကယ်ကိုအကျိုးရှိရလားဆိုတာစဉ်းစားရတော့မှဖြစ်တယ်လို့ပြောဆိုခဲ့ပါတယ်။ Heritage Foundation ကအာရှလိလရေးဌာနညွှန်ကြားချက်မူဟောဒါကိုဟင်းကတော့ And it is a very delicate dance with two powers coexisting very uneasily in Myanmar. None of that's to say မြန်မာမှာလက်ရှိအခြေအနေကလုပ်ပိုင်ခွင့်အာဏာကစစ်တပ်နဲ့အစိုးရနေရာနှစ်ခုမှာရှိနေပါတယ်။အမေရိကန်ပြည်ထောင်စုအနေနဲ့မြန်မာစစ်တပ်ကိုလက်ကျင့်ကူညီပေးနေတဲ့အစီအစဉ်တွေရပ်ဆိုင်ထားတဲ့မှာလေ။ဒါ့အပြင်အမေရိကန်ပြည်ထောင်စုအနေနဲ့မြန်မာစစ်ကောင်စီတွေပေါ်ပြစ်မှတ်ထားဓာတ်ကပ်ပစ္စုပ်အရေးယူတာတွေပြန်လည်ပြီးတော့ချမှတ်တဲ့မှာလေလို့လည်းပြောဆိုခဲ့ပါတယ်ခင်ဗျာ။အမေရိကန်အောက်တတော်မှာကျင်းပခဲ့တဲ့မြန်မာအရေးကြားနာပွဲနဲ့ပတ်သက်ပြီးတော့ကောက်နှုတ်တင်ပြခဲ့တာဖြစ်ပါတယ်။ဆက်လက်ပြီးတော့ဒီကာကွယ်ရေးအမျိုးသားဥယျာဉ်ကမ္ဘာအမွေနှစ်စီးရင်အဖြစ်သတ်မှတ်နိုင်ရေးနဲ့ပတ်သက်ပြီးတော့တင်ပြဖို့ရှိတယ်နော်။ဟုတ်ပါတယ်မြန်မာနိုင်ငံမြောက်ပိုင်းကချင်ပြည်နယ်ကခခဘရာစီအမျိုးသားဥယျာဉ်တောင်ပိုင်းကဧက6သိန်းနီးပါးကိုထပ်တူးချဲ့ပြီးကမ္ဘာအမွေနှစ်စည်းရုံးဝင်မှုအစိုးရကစ조사နေတာကိုဒေသခံ1000လောက်ကမနေ့ကကန့်ွယ်ဆန္ဒကြားကြပါတယ်ဥသစင်ဒီအကြောင်းလူစုအမျိုးသားဖွံ့ဖြိုးတိုးတက်ရေးပါတီဒုတိယဥက္ကဋ္ဌဦးလီပေါ်ရဲ့ကို RFA သတင်းတော့ကိုကျော်မျိုးမင်းကဆက်တယ်မြန်မြန်ထားပါတယ်ဟုတ်ကဲ့ဦးလီပေါ်ရဲတို့လေအဲ့ဒီအခုဒီပူတောင်မှာပေါ့နော်ဒီကာဗိုရာစီအမျိုးသားဥယျာဉ်တောင်ပိုင်းကိုထပ်မံတိုးချဲ့ပြီးတော့ဒီ UNESCO ရဲ့ကမ္ဘာအမွေအနှစ်စည်းရုံးဖြစ်အစိုးရတမတ်ဖို့ဆောင်ရွက်နေတာကိုဦးလီပေါ်ရဲတို့ဒီနေ့ဒီပူတောင်မှာဆန္ဒပြကြလို့ကျွန်တော်သိရတာပေါ့နော်အဲ့ဒီအခြေအနေကိုပြောပြပါအောင်ခင်ဗျအဲကျွန်တော်တို့ကဘာပြောပေါ့နော်ဒီအစိုးရတမတ်လိုက်တာဟာကျွန်တော်တို့ဒီရခင်ကလည်းကျွန်တော်တို့ဒီကာဗိုရာစီ
Nuda Uyin, Eka, Golden Yo, the Katama Bibi, Ella, and the Tao Goya, Golden Shima, Tama. The Tao Neto Uni Machado to us, Hongan Raji. I have been at all, Suma, do I eka, Chow Dingo, the Katama. Tama B, the Adi Dama, she then do to the Eva, the Ule, she beyond a little, a little, look at it. Hey, don't want to do, could he go with you, she there? The top one will get a yellow sheet, and I give a little duty, coaching people, not top one will Bama Yashi would do them, Bama Machine would do it, or the Sawin, the Yedunimu Boa, Ninja Lamu Machibo. The not a two cherry harrow general, the lower Mulu Nago Shi, Tamatare, the harrow general, Bama, Yosia Machibo, the Diao said, Pima, Suya, Gondem of Pohus, my general, Sanatia, Champion. အဒီကဘောနော်ဒီနေ့ဆန္ဒပြဝဲမှာကျတော့ဘယ်လိုအချက်တွေကိုများတောင်းဆိုတာတွေရှိပါလဲခင်ဗျအဲကျွန်တော်တို့အဓိကတော့ဒီခါကဘူအာဇီယမြူတာဥယျာဉ်တိုးချက်တောင်းပိုင်းတိုးချက်ဧရိယာကိုကျွန်တော်တို့အလုံးမရှိဘူးပေါ့နော်ဒီဟာကိုတဘောမတူဘူးအလုံးမရှိဘူးဆိုတော့အဲတောင်းဆိုချက်ပါတယ်နောက်ပြီးတော့ဒီ WCS ပေါ့နော်WCS ဆိုတော့အတော်ရင်တိုင်းကကိုသင်တန်းရေးအဖွဲ့ဒီဟာလည်းဒီNGO အဖွဲ့ကိုလည်းကျွန်တော်တို့အလုပ်မရှိဘူးကျွန်တော်တို့အဓိကတော့အဲ့နှစ်ခုပါတာပေါ့နော်ကျန်တဲ့အပိုင်းတော့ဒီနိုင်ငံရေးဦးတည်ချက်လူမှုရေးဦးတည်ချက်တွေပါအစိုးရအနေပြီးတော့ပေါ့နော်ဒီလိုမျိုးကမ္ဘာအမွေအနေစဉ်ဝင်ဖို့ဆောင်ရွက်နေရတဲ့ပတ်သက်ပြီးတော့ဒီတက္ကသိုလ်တိုင်းနာပြီးတော့အားလုံးပေါ့နော်ဒီ
ကျွန်တော်တို့ကျွန်တော်တို့တိတ်တော့ဟိုနားလေတဘောပေါင်းပြီးသူလူထုတွေအဲ့လိုရှင်းပြချပြတာဒီတော့ကျွန်တော်တိတ်တော့မကြောက်ဘူးဗျမကြောက်ဆိုတာဒီဘယ်လိုရှင်းရဆိုတော့လုပ်တယ်သူတို့ဒီဟိုမင်းမင်းရှင်းကြီးတိုင်းတာတော့ဒီဟိုကငွေတန်လူရှင်နဲ့ပူပေါင်းမိမှငွေတန်တာတော့နင်မရှင်းကောက်တာတော့တော့လုပ်တယ်လူထုနဲ့တွေ့ဆုံ အဆွေးနွေးတာတို့လူထုနဲ့တွေ့ဆုံမိမှဟိုစာလူထုရဲ့သဘောထားတောင်းခံတာတော့မရှိခဲ့ဘူး။အော်ဟုတ်ကဲ့။ဟိုနောက်တစ်ခုကကျတော့လေဒီလိုမျိုးကမ္ဘာအမွေအနေဆင်းဝင်မှုအတွက်ကျွန်တော်တို့ဒီအရှေ့တောင်အရှာဒေသတွေနိုင်ငံတွေပါဝင်ပေါ့နော်။ကမ္ဘာနိုင်ငံတွေကကြိုးစားနေကြတာရှိတာပေါ့နော်။အခုမြန်မာနိုင်ငံလည်းဒီလိုကြိုးစားတဲ့အခါကျတော့အမွေအနေဆင်းတွေတတ်မှတ်လိုက်မယ်ဆိုလို့ချင်းတခြား
ဒီအခုဒီပူတောင်မှာပေါ့နော်ဒီခါဘိုးတို့ဟိုကောင်းဆောင်ပိုင်းနေရာရောဒါတွေထပ်တင်းတွေ့ဆက်ပြီးတော့စဉ်းစားတဲ့အခြေအနေတွေရောရှိပါလားဗျ။ လောက်ကန်ရရှိရတော့ပြီးရင်ဒီဒေတာရဲ့ဒေတာခံရရဲ့လူမှုဘဝစီးပွားဖွံ့ဖြိုးတိုးတက်ရေးကိစ္စနဲ့ပတ်သက်ပြီးမှကျွန်တော်တို့အဆိုးလာကောင်းလာတော့ကျွန်တော်ချပြတယ်နိကျွန်တော်တို့ချပြတဲ့နေရာမှာတော့ဟုတ်ပြီကဘာမွေနေ့ဖြစ်သွားတယ်ဖြစ်သွားတယ်ဆိုရင်ကျွန်တော်တို့ခရီးသွားလုပ်ငန်းတွေကလည်းဖြစ်လာရင်လောက်ကန်ခွင့်လန်းနေရမယ်ပေါ့အရင်ကျွန်တော်တို့ဘယ်တိုင်းသာဒေတာခံရရဲ့
ဒီပြဿနာတွေရှိတယ်ခုကမှကျွန်တော်တို့စီမှာခုလက်ရှိမိမရတွေဘူးအဲ့တော့ဒီလက်ရှိမိမရတွေခင်မှာကျွန်တော်ဒီတော့ဒီတောင်းကနေတက်ဒီဝါနေခုပြီးကျွန်တော်တို့ကဆွိုင်းရင်အတွက်အသုံးပြုရဆွိုင်းရင်အတွက်အဲ့တော့ဒီမှာခုလို့မရတော့ဘူးကျွန်တော်တက်ထုတ်လို့မရတော့ခါကြတော့ဒီဆွိုင်းကိုကျွန်တော်ဘယ်ရရမလဲနောက်တစ်ခုကဒီမှာကျွန်တော်ဟိုစားတော့ပေါ့အတွက်အဲဒီမှာဆိုရင်ကျွန်တော်အခု မင်းကချောင်းပြားတယ်ဘောမင်းလက်တက်တယ်အကုန်လုံးပါသွားတာပေါ့နော်ပါသွားတော့ဒီကငါးရီရှာမယ်ကျွန်တော်ဒီတက်ခံပြီးဟိုဒီအတွက်စားတော့ဖို့ငါးရီရှာမယ်နောက်ပြီးတော့ဒီမှာရှိတဲ့ဥစ္စာပေါ့နော်အဲဒီသောဆက်ပစ္စည်းတွေအဲသောဆက်ပစ္စည်းတွေသိဦးသိဖြစ်တွေသိသိမိတွေရှာပြီးကျွန်တော်တို့ကတက်ဝန်းချောင်းပြုမယ်ပြုတဲ့လူတွေကလောဆယ်ဘယ်လိုခက်ခဲနေဖြစ်သွားမယ်ဆိုတဲ့ဟာတွေကျွန်တော်တို့အဲ့လ
ဒါကတော့ RFA သတင်းနောက်ကိုကြောင့်မျိုးမင်းရဲ့စက်တိုင်မြင်းမြန်ကဖြစ်ပါတယ်။
ဥဒ္ဒေစင်ရေရှောယောင်တန်ခလှူရှားမှုအထူးအစီအစဉ်တက်ဆက်ဖို့ရှိရနော်ဟုတ်ပါတယ်ခင်ဗျာဆန်ရှင်လို့ခေါ်ကြတဲ့စီဝါရေးပြစ်စုအရေးယူမှုတမိုင်းကောင်ကျောင်းနဲ့ဒေါက်တာကိုရှောယောင်တန်ခလှူရှားမှုကိုအကြောင်းဖက်ဖြိုခွဲခဲ့တဲ့စေစိုးရဘောနိုင်ငံတကာကပြစ်စုအရေးယူခဲ့ပုံလေးကိုကျွန်တော်တင်ပြမှာဖြစ်ပါတယ်တော်တော်ရှင်များခင်ဗျာလောကကြီးရာဒီမှာတရားဝင်နဲ့မဝင်ဘူးတရားနီလန
ါတယ်။ဒါမှမဟုတ်တက်လို့ပြောနိုင်တဲ့အခြေအနေမျိုးရှိရပါတယ်။ဥပမာနိုင်ငံတကာမှာစစ်တပ်ကအာဏာသိမ်းတဲ့အခါအာဏာသိမ်းစစ်အစိုးရအနေနဲ့ကိုယ့်ကိုယ်ကိုတရားဝင်အစိုးရလို့ကြီးညာနိုင်ပါတယ်။ဒါပေမဲ့တက်လို့အာဏာသိမ်းတာဟာတရားနည်းလမ်းကျမှတ်ချက်ဆိုတာကတော့ပြည်သူလူထုရဲ့သဘောထားနိုင်ငံတကာရဲ့ထင်မြင်ချက်အပေါ်မှာမူတည်နေတာပါ။အစိုးရတရားရဲ့အုပ်ချုပ်မှုကိုတရားနည်းလမ်းတကျမဟုတ်ဘူးလို့နိုင်ငံတချို့ဒါမှမဟုတ်နိုင်ငံတကာကယူဆမယ်ဆိုရင်အဲ့ဒီအစိုးရနဲ့အဆက်အဆံမလုပ်ကြတာတွေသမိုင်းတစ်လျှောက်ရှိခဲ့ပါတယ်။ဆန့်ရှင်းလို့ဒီနေ့ခေါ်ကြတဲ့စီပေါ်ရေးပိတ်ဆို့အရေးယူမှုဆိုတာအဲ့ဒီအကြောင်းရင်းခံကနေပေါ်ပေါက်လာတာဆိုတဲ့အယူအဆလည်းရှိပါတယ်။ဒါသလိုနိုင်ငံချင်းချင်းစီပေါ်ရေးပိတ်ဆို့အရေးယူတဲ့ဆိုတဲ့အယူအဆဘယ်တော့မှပေါ်ပေါက်လာပါတယ်မင်းရင်တမိုင်းထောက်ထားတွေအရကတော့ရှီဟောင်းဥရောပဂရိခေတ်ကစတယ်လို့ဆိုကြပါတယ်။ခရစ်မပေါ်ခင် BC 432ခုနှစ်မှာအီတင်မြို့ပြနိုင်ငံကအင်းနီချင်းမီဂရာနိုင်ငံနဲ့စီပေါ်ရေးကုန်သွယ်မှုရပ်ဆိုင်ခဲ့တာကစတယ်လို့လည်းစာပေတွေမှာတွေ့ရပါတယ်။အဲ့ဒီအဆလို့တမန်တော်နိုင်ငံတွေတနိုင်ငံနဲ့တနိုင်ငံအပြုအမူတွေပြောင်းလဲစေလိုတဲ့သဘောဆန္ဒနဲ့ကိုယ်တော်ရေးလက်နဲ့အကြောင်းဝယ်ခရီးသွားလာကြွင့်ပြည်ဝင်မျက်စာတွေကိုပိတ်ဆို့အရေးယူတယ်ဆိုတာတွေလူတူချင်းအဖွဲ့အစည်းတစ်ခုချင်းကိုပြစ်မှတ်ထားပိတ်ဆို့အရေးယူတယ်ဆိုတာတွေတဖြည်းဖြည်းနဲ့ပေါ်ပေါက်လာခဲ့တာလို့သိရပါတယ်။မြန်မာပြည်မှာ1988ခုနှစ်စစ်တပ်ကဒုတိယကြိမ်အာဏာသိမ်းရင်ပြီးပေါ်ပေါက်လာသမျှစစ်ဆိုးရွားတွေပေါ်အနောက်နိုင်ငံတွေကပြစ်မှတ်ထားပိတ်ဆို့အရေးယူတာတွေအချင်းချင်းချမှတ်ခဲ့ပါတယ်။2009ခုနှစ်နိုင်ငံမှာလုံစာစီဈေးနှုန်းတွေရုတ်တရက်အဆမတန်မြင့်တက်သွားကြလို့တိုင်းပြည်လုံးရုတ်ရုတ်သေးသေးဖြစ်သွားကြရမှာဘုရားဘာသာရဟန်းတန်ခါတွေမနေသာတော့ပဲလမ်းမထွက်မြင့်တာတို့ရွတ်ဆိုပြီးစီတန်းချွတ်ချီခဲ့ကြပါတော့လေတန်ခါတွေဥဆောင်တဲ့အဲ့ဒီလှုပ်ရှားမှုဟာနိုင်ငံတော်ပြန့်နှံ့သွားခဲ့ပြီးကဘာကျော်ရွှေဘော်ရုံတန်ခါလှုပ်ရှားမှုအဖြစ်တမိုင်းတွင်သွားခဲ့ပါလေစစ်တပ်ဆိုရကလည်းရွှေဘော်ရုံတန်ခါလှုပ်ရှားမှုကိုတမိုင်းတွင်လောက်အောင်ခြင်မုန်းခဲ့ပါလေဒီအခါသူတို့ဘာပြည်တွင်းရေးဝင်မဆွေရေးဆိုတဲ့မူဝါဒအတိုင်းနေနေတဲ့အာဆီယံအဖွဲ့ကတောင်စက်တင်ဘာ18ရက်မှာမြန်မာစစ်ဆိုးရပေါ်ပြုံးပြုံးလင်းလင်းဖြစ်တင်ဝေဖန်ခဲ့ပါတယ်။အောက်တိုဘာ5ရက်နေ့မှာတော့အမေရိကန်ကမြန်မာစစ်ဆိုးရနဲ့ဆွေးနွေးဖို့ကိုယ်စားလှယ်တူစီလုပ်ခဲ့ပါတယ်။စင်ကာပူခေါင်းဆောင်လီကွန်ယူကလည်းမြန်မာပြည်ဟာဒေသတွင်းမှာချစ်ကြိုက်ဘုံတလုံးဖြစ်နေပြီလို့သတိပေးပြောဆိုခဲ့ပါတယ်။အောက်တိုဘာ10ရက်နေ့မှာတော့နိုင်ငံတကာအတိုင်းဝိုင်းကမြန်မာနိုင်ငံမှာလူအခွင့်အရေးချိုးဖောက်မှုတွေကျဆိုင်မှုပြောဆိုလာခဲ့ကြပါတယ်။ဒေါက်တာနေမှာတော့ကုလသမဂ္ဂလူမျိုးရေးကောင်စီကမြန်မာစစ်အစိုးရရဲ့အကြမ်းဖက်ဖြိုခွဲတာတွေအပေါ်ပြင်းပြထန်ထန်ဝေဖန်ခဲ့ပါတယ်။အဲဒီနောက်အော်တိုဘောလ15ရက်နေ့မှာ EU ဥရောပသမဂ္ဂကမြန်မာအပေါ်ပိတ်ဆို့အရေးယူမှုအသစ်တွေချမှတ်လိုက်ပါတော့တယ်။အဲဒီနောက်နောက်တစ်နေ့အော်တိုဘောလ16ရက်နေ့မှာမြန်မာအပေါ်ပြည်အရီတိုးမြင့်မှုအမေရိကန်သမ္မတဂျော့ဂျ် W. Bush ကနိုင်ငံတကာကိုတိုက်တွန်းလိုက်ပါတယ်။အော်တိုဘောလ17ရက်နေ့မှာအမေရိကန်လွှတ်တော်အမတ်တွမ်လန်တုစ်ကမြန်မာ့ကြောင်းမြေရတနာတွေတင်သွင်းခွင့်ပိတ်ပင်လိုက်တဲ့ရည်ရွယ်မှုအသစ်တွေကိုတိုးမြှင့်ချမှတ်လိုက်ပါတယ်။နောက်တစ်နေ့အောက်တိုဘာ19ရက်မှာတော့သမ္မတဂျော့ဂျ် W. Bush ကမြန်မာနိုင်ငံကိုပိတ်ဆို့ရည်ရွယ်မှုအသစ်တွေထပ်မံချမှတ်လိုက်တဲ့အကြောင်းအခုလိုကြေညာခဲ့ပါတယ်။ And Burma's dictator Thaun Swee continues to hold captive the leader of Burma's largest democratic party Aung San Suu Kyi. ဘူဂျိုမူဂျီသက်ရွေပါဝင်စစ်တပ်ခေါင်းဆောင်တွေနဲ့သူတို့ရဲ့မိသားစုဝင်တွေစကောင်းဆောင်တွေနဲ့ပလင်းလူဘူးဆိုဖြစ်ကြတဲ့စီပေါ်ရေးလုံငတ်ရှင်တွေနဲ့သူတို့ရဲ့မိသားစုဝင်တွေအပေါ်အရေးယူပိတ်ဆို့မှုတွေတိုးမြင့်ချမှတ်ကြောင်းသမ္မတဂျော့ဂျ် W. Bush ကကြေညာခဲ့တာဖြစ်ပါတယ်။အော်တိုဘာလကုန်ပိုင်းမှာတော့ဩစတြေးလျနဲ့ပြင်သစ်အစိုးရတွေကလည်းမြန်မာအပေါ်ပိတ်ဆို့အရေးယူတာတွေကိုအသစ်ထပ်မံတိုးမြင့်လိုက်ကြပါတော့တယ်။ဒါတွေကတော့2009ရွှေဘော်ရုံတန်ခါလှုပ်ရှားမှုနဲ့စစ်တပ်အစိုးရပေါ်နိုင်ငံတကာအရေးယူပိတ်ဆို့မှုတွေတိုးမြင့်လာခဲ့တဲ့အကြောင်းတင်ပြခဲ့တာဖြစ်ပါတယ်ခင်ဗျာ။ကိုယ်စားလှယ်ပြီးတော့ကြာရှိနေတဲ့အစီအစဉ်တွေကို RFA အဖွဲ့သူတွေဖြစ်ကြတဲ့ဒေါ်ခက်ကင်းကြီးနဲ့ဒေါ်သိန်းတီတီတို့ကဆက်လက်ပြီးတော့တင်ပြကြမှာဖြစ်ပါတယ်။တစ်ဆက်သေးပါပဲရှင်။2009ခုနှစ်ရှီဝါယောင်တော်လှန်ရေးကိုအာဏာပိုင်တွေကအကြမ်းဖက်နှိမ်နင်းတာတွေပြုလုပ်ခဲ့ပြီးတဲ့နောက်မှာပြီးဆုံးသွားခဲ့ပါတယ်။အခုလိုအာဏာပိုင်တွေကနှိမ်နင်းခဲ့ရမှာထောင်ထဲချတဲ့ပြည်သူတွေတန်ခါတွေအဖမ်းခံခဲ့ရတယ်လို့ထိခိုက်ဒဏ်ရာရသူအများအပြားနဲ့တိတ်ဆုံးခဲ့သူတွေရှိခဲ့တဲ့အကြောင်းကိုတော့ကျမတို့ RFA အဖွဲ့သားဦးတင်အောင်ခိုင်ဆက်ပြီးတော့တင်ပြပါပါရှင်။ဒါ
ตางารอรีอู้ส่องเกเรณท่องคนคุเนชื่อว่ายองตอลันยีหาอานาเวนเวลองซาซีซีนุนนี่โกยุติยะจีเปลี่ยนแปลงไล่ตากะซะติลาตาบาลองซาซีซีรีเปลี่ยนแปลงไล่ดอยินซีกะรีตะกุมาเดยังโฮมิวมาซูบัสกะรีอกุมะถั่วไหนดอเวกาเกตรีมาลูเวสุเปียงนี่บาเดดีอิเชเนโกดับป่องไล่ย้ายเดลุงเงินอู้พังคันเกยบาเดตรุฮาชื่อว่ายองตอลันยีมะซะเกมปะทะมาซงอพังคันตูรีโลสุไนมาเด ตัวนี้ประเดี๋ยวตั้งยันดูว่าอาร์เอฟก็กลุ่มเปียกๆมาเลยแล้วแฟนว่าตัวเลี้ยวสิเด็กคนยังเลี้ยงคนยังเว้ยคนมองมีเว้ยคนยังท้องอ่ะคนยังเลี้ยงเนี่ยคนมองมีว่าบาลูได้มาเลยจังหวะบางทีจะสิรู้สึกว่าตัวนี้เอารถท้าเกย์ไปแล้วคนยังท้องเนี่ยคนยังเว้ยเอารถเอารถที่ทำมาเราไหมแต่ผมอยากจะตัวมีเรื่องทุกคนมาเลยเดี๋ยวตัวนี้บาลูสุดที่นี่ลูรีขี้ตัวเลยปีลูรีอย่างทุกข์ยากเลยเปลี่ยนชีวิตได้ขาดจ้ะลูรีทุกข์ย
ဇတိုက်အဖန်ခံသူတွေကတော့ရှစ်ဆက်ရှစ်မျိုးဆက်ကျောင်းသားခေါင်းဆောင်တွေဖြစ်ကြပါတယ်။ရန်ကုန်မှာဘတ်စကားတွေတိတ်မထွက်လို့ကားကားတွေဈေးတက်လာတာကြောင့်ဩဂုတ်လ19ရက်နေ့ကကိုမင်းကိုနိုင်ဦးဆောင်တဲ့ရှစ်ဆက်ရှစ်ကျောင်းသားခေါင်းဆောင်အုပ်စုဦးဆောင်ပြီးဘတ်စကားမရှိဘဲလမ်းလျှောက်တာမှာလူ9000နီးပါးလောက်ဖြစ်သွားခဲ့ပါတယ်။အဲ့ဒီနေ့ညနေမှာကိုမင်းကိုနိုင်ကိုမင်းစရာကို
Kole, Yangon Tenise, Nima, Sana Piabu, Tolazema, Pankan Kayabade, Adima, Tujajet Kugu Sabi, Niabade, Kotenjogu Pandore, Chema, Ajawane Luga, Tempami, Cabo, Tentuaraba, Nemian Tadri, Pioragaro, Diluria, Yakotria, Koyutare, Swashi, and Puerri, Lupiovade, now Banya de Male, Pascam Sive, Lanshaw Dure, Sana Pia du Lungerigo. Panzida, change out Dale, Jawan and Ludi Repare, Dabime, Yangumuma, Niz and Lulu, Sanapia Bori, Pilagabare, Sanapia Buran Lulu Male, Jawan and Ludiga, a champion when Panari Pilabare, Arino, Tangari, Mitapo, Sudan, Lanshaw Dari, Yangunedua, Mutodo, Myanmar, Pobola Barone, Satemalangayani, Pokoku, Muga, Tangari, Sanapia, Wemaro, Tangari, Jugun, Pipambi, Taima, June, Totare, Pia, Pobokabare, Arino Ma. Tangari Subomi, Tanga Taponzugo, Puezi Gedalo, Longsazi Ziri, Piancha Bibu Apawin, Tangarigo Wincha Toma Buba, Tonsu Gabime, Ana Ben Rigat, did you shoot a job? Tanga do yet the Bimau Kansamu, Satin like the Lube, Amyo Nenemaro, Tangari Sudom Nita Pubuere, Nizel Lola Jabare, Edima, Ludue Pubon Pawe Muhale, Atogu Jima Lavare, Yangumuma, Buyo and Nibum Show, Tangari Nita Pu Lancha Bore, Zetai Lucha Lavare. Setiman Sangai and Maro, Yangune Mandali Murima, Pumatia Lizali, Yamatraya me, Tupianabare, Yabedrima Yanguma Pony Jongrigo, Wimpana, Shafuari Lukebare, Nibet, Landri Boma Sanapia Durigo, a champet, Pukumarore, Lone Yene do, Setale Pawamare, Setimalana Sechoe Niga, Yangumuga Chini Nepadi, Yanian Tadriga, Gulu Piobiabare. ผู้ดอกเยี่ยมเนี่ยจะผู้เนี่ยได้เนี่ยไอ้นี่ว่าใจอ่ะกูจะโดนเชิญกูจะได้มาชิงกับกูไปกันได้แล้วไม่เต็มนี่เลยได้เลยได้เลยได้เลยมาเป็นเนี่ยเอาเนี่ยตามตัวเดียวเลยโอ้โหเจ้าวันเจ้าวันนี่กินจ้าวข้าจ้าวพ่อพ่อพ่อสุขีอ่ะมีเรื่องนี้พี่อ่ะอาจารย์เชียร์เลยอ่ะแต่เจ้าเราไม่ได้อ่ะไม่ดีข้าจ้าวมีเรื่องมาบีบีเลย ตรงนี้จะไปขาจ้าวพ่อพ่อพ่อสุขีอ่ะมีเรื่องนี้พี่อ่ะอาจารย์เชียร์เลยอ่ะแต่เจ้าเราไม่ได้อ่ะไม่ดีข้าจ้าวมีเรื่องมาบีบีเลย กูนี่สองอย่างเปรียบเอบีบีเอทรีเอ็มกูเต้นอย่างเปรียบอะไรก็เอเซจีดีไอจังหวะนี้กูจะแก้ทางนี้ดูเสียใจสั่นอยู่ลูกค้าพี่ดูทำอะไรสุดเลยอุตส่าห์มีว่าตัวสูงวันเลยทีมดูเจ้าอย่างเลยแต่ไม่รู้ว่าช่วงไหนมาช่วงไหนมาสิลูกค้าไปตู้เย็นชิ้นนี้สิ่งนี้เนี่ยโอ้ช่วงอะไรเดี๋ยวทำอยู่หนึ่งก้าโอ้อันนี้เราจะได้ช่วงพอดีสุดเลยตอนนี้ช่วงพอดีเราเจ้าลูกยังไม่ได้ในทางลูกที่มาเลย ตัวเมื่อเอลูเมื่อเจ้าสุนัขเมื่อโน้ที่อิสเอจีเรียดูมาไอ้เวรีเดี๋ยวมาทักเรื่องสุดท้ายมากูคือนี่จะสิ่งเรื่องเนี่ยมีความหมายกู
အခုလုံးသိကြပြီးအဲ့မှာထည့်ပြီးတဲ့ခါကျတော့လူတွေရောဖုန်းကြီးတွေရောအကုန်လုံးကိုရောပြီးတော့ထားစင်ကနေချော့ရိုက်နဲ့အဲ့ဒီအနေထားမျိုးတွေဖြစ်နေတယ်ဆိုတော့ဒီအခြေအနေမျိုးကတော့တော်တော်ဆိုးသွားတဲ့အနေထားလို့ပြောလို့ရပါတယ်။ကိုတိတ်နိုင်ပြောပြသွားတာပါ။အဖန်ခံသူတွေထောင်ထဲချီပြီးရှိခဲ့တယ်လို့ပြက်ကတ်မှုတွေကြောင့်တေဆုံးသူတွေရှိခဲ့ပါတယ်။အဆိုးအဘက်ကဆန်ငါးဦးတေဆုံးတယ်လို့ထ
ကိုထီးကျွဲကမြန်မာနိုင်ငံကအခြေအနေကိုအခုလိုပြောပါတယ်ခုမြန်မာနိုင်ငံရဲ့အခြေအနေဟာအကြီးပေါ်အခြေအနေဖြစ်နေပါပြီကျွန်တော်တို့ပြည်ထဲမှာသွေးချောင်းစီးရောင်းတဲ့အခြေအနေမျိုးတွေနဲ့ပြည့်ကျုံနေရပြီအဲ့ဒီအခြေအနေမှာတပတ်လုံးလုံးအကောင်စီကနေပြီးတော့ကိုစားပြုပြီးဘုရားသခင်ကအထူးကိုယ်စားလှယ်မစ္စတာဂန်ဒါရီကိုအောက်တိုဘာလမှာလာမဲ့ခီးစဉ်အစဒီမှာနိုင်ငံကို ခုချက်ချင်းစေတုတ်တဲ့နေပါပြီလို့ကျွန်တော်ပြောတယ်။ဒါပေမဲ့ဦးထေးကျွဲကိုယ်တိုင်လည်းနောက်ပိုင်းမှာဖန်ခံသွားခဲ့ရပါတယ်။ABB အဖွဲ့ရဲ့မှတ်တမ်းတွေအရစက်တင်ဘာနဲ့အောက်တိုဘာပထမအပတ်အတွင်းဖန်ခံသူစုစုပေါင်း6000ကျော်ရှိပြီးအဲ့ဒီမှာတန်ကားတော့1400ကျော်လောက်ပါဝင်ပါတယ်။ဒီရေခင်းကြီးဟာအကျန်းဖက်နေနေကြတာအပြင်အစုလိုက်အပြုံလိုက်လူဖမ်းပွဲကြီးပြုလုပ်ပြီးနောက်ပြန်လည်
ခင်ဗျာ ရှင်ရောင်းနှစ်ပတ်လည်ထူးစီစဉ်တွေကိုနားဆင်ခဲ့ရတာပါရှင်ကင်မဲ့ရေခုတော့အပတ်စဉ်ကဏ္ဍတွေရဲ့လှည့်မှုအရင်ဆုံးကျွန်တော်တို့တောတာရှင်ပေးစာဆိုတဲ့အစီအစဉ်ကိုထုတ်လွှင့်ရအောင်ပါနော်ဟုတ်ကဲ့ပါဒီအစီအစဉ်ကတော့ RFA ဝိုင်းတော်သားကိုနေရင်ကျော်တင်ဆက်နေတာပါဒီကြပတ်မှာတော့ငါးပစုံတွေကိုအစိတ်ချဖမ်းနေတဲ့အကြောင်းတွေ73စီကြောင့်မြန်မာနိုင်ငံအနေနဲ့ ဒီမှာနိုင်ငံအနှံ့ကRFA တော်ရရှင်တွေပြေးပို့လိုက်တဲ့စာနဲ့ရေဖွင့်တဲ့တွေတင်ပြရမယ်အလှရောက်လာပြန်ပါပြီဒီတစ်ပတ်မှာတော့အေယာဝရီတိုင်းမြောင်းမြမြို့နယ်ကချောင်းတွေမှာငါးပစုံတွေကိုအစိတ်ချပြီးဖမ်းနေတဲ့အကြောင်းဒေသခံတယောက်ပြောပြတာကိုအရင်ဆုံးဖွင့်ပြပေးရစီမြောင်းမြမြို့နယ်ကျွန်တော်တို့ဘက်ကအင်းမရှိဘူးမြေချောင်းအောင်ပဲရှိရပါတော့ရွေးမြေကလက်တက်ကွယ်ချောင်းနေရှိရပါတော့ရေကျိ
ตองได้อยู่5000มีสรแล้วเล้ง5600คนน่ะอูเฟจาแล้วชูอินโดรุบาแล้วสัตว์เสียดิอันยาอยู่เลยนาวคลาเดดะไซน์เนี่ยอเสยเสียตะคู่สิแหละอะห่าโหละตูรุตองน่ะเยแท้มาตองน่ะมันมาปัญญาเป็ดดิกูมะเนคัดดิดูลิดะเฉยนี่มาตูอ่ะถั่วดิยุทธาตัวตูรุตะเยกงยะคันมีไล่ท้ํามันหลูတော့ไม่ใช่อูบ่อะหลูดิอเสยเสียโหมีตัวเดะประจงปอกซาเลดิอีทวามันงาเดอกงลงเปียบ่เนาะ เนี่ยเจ้าเอ็งไอ้นั่นมาส่วนเนาะงาตะลောက်ปอกกว่าจ่าตีดาบ่ตูรุมาตะเลเนี่ยเดเวนลงงานของเลิกไปต้าตอกลงยาดาบะเนี่ยดีหาอะกูตะคาตั้วชะลายชาวตองสู่แล้วหุบะตะเป้งสู่แล้วหุบะตะเป้งสู่แล้วหุบะเป้งฉี่ตัวละลงงานမျိုးอะล่าจองหมดลูตูรุก็တော့ဖြန်လန်းអស់ပဲไล่ตาบ่อะล่าดูပဲဘကိုးတိုင်းမင်းလာမျိုးကချောင်းနေတယ်မှာလဲအခုကြာခဲ့ရသလိုငါးပစွန်တွေကိုအစိတ်ခတ်ဖန်းစီနေတာရှိလို့ဥပဒေထုတ်ပ
Chambo, Chama Yaku, Ara, Yango, Womita, Wada Chambo, Sisene, Tamuja Chambo. Guzo and Mo now Yadi Jira, Moya like an air, Tonga Yah Long in a Sila, the Jia, Yatang, Gong Long Chime, Akima, Mara, Tuadu Miloshi, Chitala Wombo, Yare, now Yamada, Wanyara, Eddie House, Rama Sangai Nami, Yosa Nemia Chalama, Nemia Yame, Nemia Yamebono, do you again? เสียชาไล่กันเลยงาเนี่ยแล่นเนี่ยอกูยีซงช่องไล่ล่ะยาเนาะอะไรเสียโบตัวก็รอกูโตตัดสิปิ้นท่านเนี่ยเสียอยู่เว้ยไอ้โยเยเสียได้เสียโนตรงเลยวนลงยาเลยไสฉันเนี่ยนี่เสียโหวพี่ก็มาฉะล่ะยีจงอ้าอ้าลงอ่ะดีซะมาสิบาเลยฉะไล่เนี่ยเนี่ยสุรุษิยเยเนี่ยโหเสียเปลี่ยนตัวไปดูเนี่ยเยเนี่ยมาสิเนี่ยงาบ่รู้มามาขันไหนเนาะเสียอ่ะเว้ยไอ้โนเสียชาไล่ไปเลยสุดๆอีกคนเนี่ยแหละไอ้งานี่ไม่ลาหรอกอะแล้วดีเล
ဒီကထားပြီးတော့တာဝန်ယူဖို့ကိုယ်တွေဒီကန်တာပြိမဲ့ဆိုရင်ကျိုးစားတွေကမပါပြဘူးဆိုရင်တော့မှအတန်းနိုင်ဆုံးရောင်းနေသွားမယ်လို့ပြောချင်ပါတယ်။တရားဝတ္တန်ချန်ငင်းမြို့မှာတရားမဝင်ရောင်းဝယ်ဖောက်ကားနေတဲ့73စီလုပ်ငန်းကြောင့်မိအန်ဒီရဲ့ဖြစ်မှာဆိုးရင်နေရတယ်လို့ပြောပြတာကိုလည်းနားဆင်ကြည့်ပါခင်ဗျာ။
เออเอาดีแต่ชุดดอกนี้ก็ตายด้วยสิมีอะไรมาเทมาแต่ยามวันเสาร์ดูสิใจมีอะไรก็เพื่อชาติพุกจะเปลี่ยนตัวเลยเล็ดด้วยมาจะเงี้ยมีกฎเดนเนตเสร็จสักเท่าไหร่สิ่งนี้ตัวลำมาจีเป็นเจียวมีอะไรมาเป็นแต่ยามวันเสาร์ดูสิใจมีอะไรก็ไปป้ายากันนี่บ้างท่าบีเลลี่เล็กก็ตัวลองยองเวนิจาวดีแต่สัญญาไม่เลยยายว่าอุชุยเนี่ยมีอะไรมีแต่ตะพุดูสิมาบ้านเป็นปอดยองเวนิจาวดี เจ้าดูเจ้าดามยามาไม่ลองสู้ชมบุอันเดรลองไม่สู้เองเนี่ยปัตตพิมยังสู้เพชรชาบีบายาเอาวิธีสู้อ่ะพูดมาตาวันสีดูมีอ่ะปัญจาบารีเจ้าบีเนตไนต์ตองเบะมาเกี่ยงยิ่งตัดดูสีเดนเนมีเดมาเมื่อมาตั้มรกันเนมีเชนส์สวีแลมไปทาร์จางหูเลยคุลูจ้าบารีไนต์หนอมาหัวเจ้าเบะบอกจังเออเจ้าตอนเรื่องสิ่งที่นานเรื่องสิ่งที่เจ้าตอนล้านไปทาร์บอกเจ้าล้านไปทาร์จางหูแล้วมันล้านมันนี่ยาอีเดียะ แต่ย้อนเนี่ยอีเดียผู้ชินอะไรสิ่งนั้นเนี่ยอีเดียทุกที่เดียวสิ่งเนาะแล้วมาถ้าเกิดที่เป็นเนี่ยอีเดียตัวทุกข้าอย่างเลยตัวเบี้ยวร้ายเราแกงยังไงเราแล้วมาถ้าเจ้าก็รู้เบี้ยวร้ายว่าแล้วมาปาร์มาเลยจ้าเราตัวเบี้ยวร้ายมีโน้ตอะไรยืดลาลุมีอะไรเนาะปาร์มาเลยตัวปาร์มาเลยตัวแกงยังไงว่าคุณเข้าเราไอ้ที่มันปาร์มาเลยตัวเบี้ยวร้ายคุณต้องมีด้าชีที่แต่ก็มีชิ้นเนี่ยว่าย้อนมาเลยไอ้เรื่องจ้องจ้องเป็นปลาแกง ไปดาวเราเจ้าจะนี่ยังไงบ้างอันนี้ตาไปดาวคุณฟังอาจจะก็อยู่ว่ามันฟังมาไปดาวเช่นที่เนี่ยเมื่อเดือนมีมาเราเลี้ยงสิบปีดาวกูมันมันกันกันมาเกาะขนาดด้วยที่ดาวกันเรียนนี่น่าเรื่องสุดจะจำเปล่าเราเลยน่าเสียดีกว่าครับเนี่ยเมื่อเลี้ยงสิยองมาคุ้มสินี่ละก็แต่นั่นนี่อะไรมีดาวลามาพับกูมีดาวเบียร์ยาวมีดาวเบียร์ชูนิดเดียวแต่แค่ต้องทำอะไรชูนิดเดียวเลยนี่เองชูนิดเดียวแล้วมาเราไหมตัวเราเดียวเลยเนาะข้ามาใจแข็งเจ้า เราแค่ไปเราแค่ไปเขาเดินเข้าเดินนี่ลูกพันธ์อ่ะลูกมีอยู่ดีที่ไปเจอเนี่ยคู่กรณีเช่นเดียวกันเราจะมาไอ้ที่ทุกเอ็นเนี่ยเป็นสปอนเซอร์ของเราเมื่อเช้าเนี่ยขาดใจหรอไอ้มาชีเรียกเป็นมัวเลยเดียวเว้นนั่นนี่ล่าสารอะไรไม่รู้ล่ามาเช้าเนี่ยลืมหูใส่ไข่ไหนลูกช่วยเอาเดี๋ยวนี้เทนี่จะเราดูว่าจะเทียบที่ลาเปียมเป็นสัญญาณเสียงเสียงมั้งเนี่ยลูกเลยแต่แค่จะเราดูอยากเห็นอยากคุยเรื่องชุดนี้ต่างมากแนวมั้งชีที่มาเม้
Did about Torash and Pisa Canago, Disane and Nosa Piazzi? Hulu, Torash and Tichuare, Copa when you Kulu Pazila Chinery. Sayida Pipu Mesue, Burmese, promise at RFA.org, so the email of Pipu Ye, and Yano Yapare. That in Yango RFA, you found the Badi Pite, Nachau Nanga, Tikone, Nachau Leko, Nakuru will settle your name. Torash and Pian Kini, Yan Yavas. ပါရဖီဝိုင်းတို့သာကုနေရင်ကြော်တင်ပြတဲ့တော်တော်ရှင်ပေးစာခံတာပါရှင်မသိရင်အခုထုတ်လွှင့်မှာကတက္ကမရောက်ဖွင့်ကြည့်ခြင်းဆိုတဲ့အစီအစဉ်နော်ဟုတ်ပါတယ်ရှင်ပြင်ပစောင်းပါရှင်ဥအောင်မွေးဝင်အပတ်စဉ်တင်ပြနေတဲ့အစီအစဉ်မှာခုတစ်ပတ်မှာတော့အီရတ်နိုင်ငံရဲ့နိုင်ငံရေးအကြောင်းကိုစောင်းပါရှင်ကဆွေးနွေးတင်ပြထားပါတယ်ရှင် တူရကီကောင်းဆောင်အာဒိုဂန်ပါဝင်အီရန်ဆော်ရီဗီယာကောင်းဆောင်တွေကညမပြင်းနဲ့ပတ်သက်ပြီးလူခွင့်ရချိုးဖောက်မှုတွေကိုဝေဖန်လေးရှိပါတယ်။ဒါပေမဲ့အီရတ်ကဒစ်စတန်ဒေတာစီကကတူမျိုးတွေဟာသူတို့ရဲ့ကိုပိုင်လွတ်လပ်ရေးအတွက်လူလူဆန္ဒခံယူပွဲကျင်းပလိုက်တဲ့အခါမှာတော့တူရကီနဲ့အီရန်ဟာနယ်စပ်မြေရှောက်မှာဆင်အားအလုံးကြီးချထားလိုက်ပါတယ်။တင်ကားတွေကမကမောင်းသူမဲ့လေယာဉ်တွေပါဖြ
jang lain alungu pibin thalai barang. Kadung yuri garo. Nengar nuin nai, nengar kah tang wayang blue be hantar ni ni. Lola do nengar kupi jadi bude, mebi lay babi. Kira maro. Patahu nuin nengar ye pol letui sumi mune. Lu kun ye nengar ye bi pecah, naisha. Sui nui tijaya apa. Nengar me ni dek kat dapat nuin jang uli lah ni tu tu debi tu garo. Lumiu tu bi nengar naku kuai ni raga. Korea lumiu bo. Kat lumiu ni garo. Turki Iran Iran mah. Dunia juga tiada di sini jauh ini, tengah masih jadi jauh. Tapi memang ramai orang usang tiup cahpi kalau mereka kat dunia ini, kau bayang dengan tudang gue ini ha, kau malah gede. Kadang standi sama mereka bina juga sebelum apa pun, ini kan komuniti juga jauh siwa kali di sini dalam hulah. Betul, orang yang ini kali tapi segunung dia kau ni barang. Ramai soalnya kat dunia juga kena tanya si dia, tangguh alir dah cakup netong a soalnya. Iran ni kalau mewujud pampi,
Mahabat Tamara Nanganogu, Titangejabude. Soviet Unionga, Tokangebare. Tavi met the Nelagong, Makamau. Tamara Nanganoha, Puja, Bogebare. Komune Gavane, American Pianzu, Akjang, Jare, see, Taiboe, Tremaro. Iran Shabianga, American Pianzu, and Mahami Puebi, Irakaro. Soviet Pianzu, Niga Bogebare. Iratega, Katlumuri, the Bontare, Karai. Iranga, Api, Guni, Tokangebare. A Jangi Nakushibare. She Levima, Commune Wara Piampuama, whom Lure Dre. Soviet Pilanzun and Nikan, Irak Suyabu, Matinion, Pipu, Lubare. Dabian, Iran, Irak Nanangan Jaga, Nemi, and Yen Puamuare, Shinibare. Dabime, Irak Gans on Strand Hussein Ale, Cut Sing when a tap did it, don't be angabare. Nanwe, and Yen Puamujang, Tankoa, Shesema, Iran, Irak Sepuile, Ticket Abare. Natango, Irak Sepu, Pimaro, a chini riga, Piangle, Togibari. Irama, Saddam Hussein, yet. Sony Islam Baba, when it ye name be, she are Muslim, Anna Shara gave it. Tajangle, she are Islam Baba, when it pitjare, Iranangaha, Iraq comes on, they go talk back, baby. She live on yet, Nangaye, Mahabi, or let web or pit, the world target about it. Tabima, Iraq Nangayema, made them be on Zubamuni, Lukasa, Ijare, Islam Lenakang, Osuviga, Iraya comes on, they go, Aka, yes, and Yabari. Dilone, she live by ma. Islam Sonya Jump Osuri, Boba Labia Mare. Tatanaga, Pulu Shokuizwaro. Ida Tremashini de Kaglumuriha. Throw a coven hanga to the wood, made it down soon, Kanga Mamma Mamma Ipore. I said a jump Osuri, Sanjay, Takajale. Tatan let Ruha, made it down Pidon Zugre, a yip barrier, Mahabua Lenakai, the Bumi Pilare. Tavima Iranera cut to Miri Jaro, the Mubia. Throga Iranian Nanga Islanon, a Pubi Nizade. Slafit. Islam Sutari, or Kainalu, Champ Osurina, Puvambi, Shile by Nangayu, Ponza, Unet, Pompobo, Lojabian. Torashmaka. Iraq cut Lumuri Gado, Lula de Nangatananga Tudamu, Saname, Pila Jababi. Tavima, American Pianzuga, Chimcha, Lu, Ludri, Pigalu. Iranangale, Tienta, Yensa, Nigabare. Lulu Sana, can you worry go, Satanga, Yapa, Lu change out three binibare. The Karunga, cut Lumurine, Mohammed look at Iranangaha, cut Lumuri. Kobayanga Tudonago, Baja, Nyesa, Nigabale. A Changingado, Dumuzu, Neruye, Quatra Muriha. Iranangaringa, Cat Lumurigo, Saint Bank Saya, after Twasi Varime. Lukuna Dano, see that Iran Cat Lumurigale, Quatra Chenze, Boba Ramago, Suye, Nijabale. Disoy Mugale, sorry Arabia, Nangu, the Cat Nibare. Sorry Bienigale, a She Levima, Nanga the Coop Tap Boba Rama, Drugo Sanjini, Eslan Lenaka and Puadri, Ea Kaun Ramago, Malu Lajababu. Tajang Syria Sepuema Salu, Yemen did it supporti, Iran at Sanchem Bama, a mere jacket. Sorry, Gauzamiha. Did Kamaro, got Nanga Tudong Yegu, Sanjembi, Dida Saya, Gauzamine, the Bari, Yadi, Yalai Bari. The girl got Nanga Tudongu and Salaha, Kumabe, Sabe, Shiva Vivian. She living at Gauzamiha, the Chanang Anima Pibuani there, Lukun Yetropa Muri, Lumyonga Zuripo, Pine Murigu, Yosu, Nijabi met. Through Kuranga. Lumiozu Ria Lulasa, that demugo, Quema Buba. But when I eat that Tamune, that we Nangayiga, that he be change out me body. Dorashi, the Mapi Rule, but when I eat it, let we jump in yard at Chatterigo, Jolo, Naimazi, Sana, you like Yazi. Lurda Arafiga, celebrate the Lunibare. Kusale, Tule Magaro, Simon season, Shandayana Badas is in Chibare. The rest is Emma, Sabi de Mia by John Menu Emma, Kunedwe. ແລະງ້າຍຊິຍີມິດີນີນາດີຈອງອະໂຊຍຈອງດີມາຈອງດີປຽນບາຊັ້ນສາບີຕິນນາທີ່ກະຍາໄດ້ສູ່ແລ້ວຕິນຕຽກຄົມມະນີກາຄາເຟ່ເຊີບີລໍສောက်ລົງແມ່ສຸລີມີກຸດະດາກູກະດາດີສອງແມ່ມາຮ້ອງຍွာກະດີດາກັນດີຕະບໍມະດູບູສູ່ແລ້ວຕິນຍາບາວິນຈະຊ້າເຊີວົນຊາຈະຕິນນີ້ກູຕິນປຽບາແມ່ຄູລໍຊັ້ນຕາຍນາບາດານະສະເລນາສິນໄດ້ມາບີ มันคงคาเป็นน้องคนเมืองใดทั้งเสียงตัวเติมสองเปิงอยู่ลิกะเย็นอยู่ค่ะเนาะเมื่อในวันที่เศร้าต่อเลินสัตว์เต็มบาปีเพศสองเหตุไปสิบเจ็ดลักนี้ปีใดสองเหตุเป่าไปสิบเอ็ดนี่เลินสิบเอ็ดเหมือนเก่าคำมันสุขคงปล่อยเสียงอาราเปเตะขมายปล่อยเสียงฝ่ายใดอยู่อ้อใจพงมึงในไม่ข่าวสังพองค่ะอ๋อค่ะนั่งอยู่หอมการสร้างคู่เหมือนนำเมาเวียงนำคำโตน้องเต้านั่นเด็ดตุ้มเตือนลินสนให้นาโกนวันหาปากอีกเข้าไปแล้ว
Kunwan Bom Gansankat, Pangum Putatlik Zum Bian, I Bokam Ti Saha Zaheti Wing Pa Ang, Nga Mung Yang Perk, Jepta Tasu, Zau Kurti Kunye Lai Long. Sik Lumong Zung Manting Yop Kun Azi, SSSA Song Go Kum Kangway Di Mung Sat, Yi Kao Nga and Lison Zedang Nam Yu O. Kun Nam Kam Lenin K Hop Tok U Kum Kan Tok Long San Kat Kamani, De Kai Kolang Mer, Wong Kang Saving Nam Kam Mung Tai Dang, Saving Mung Mao Mung Kenan, Lin Sun Hena Kun Wan Ha Bak E Ka Pai De Lu Koi Le Kun Wan Kun Sun Saving Nam Kam, Kum Kan Mun Ti Sao E Si Jap Tat Ta Ti San Kat, Yan Pian Kan De Kai Ko Nai Si, Kun Wan Kun Sun Song Bak Mo Kao Pai De Mi Ti Lin Phuk Sop, Kamani An Hap Mao Ko Sang Nan Dai Ben Kamani Ke.เลือกเซปเทมเบอร์วันที่18ในปาร์ตี้เซอร์เพื่อสันติพีเจเมืองแพร์โฮมกันตั้งก้นวันก้นสนและจะไปเมืองแพร์13เอิงโฮก้นเหงสามปากไปอ่อนกันลงลายมือเสร็จเต็มเด็กต่างถึงดีลงบองจึงมันสารคัดคามานีเอสเอสรีซอสเอเชียคามานีลิมิเต็ดเมืองออสเตรเลียอันไล่ขว้างอนุญาตเสียลงคุดคำและจะไปเมืองแพร์ย้อนว่าเตะตุ้มเตือนลองอยู่เช้ากินสั่งก้นวันก้นเมืองลินสนให้น่าสภาวะสิ่งแวดล้อมเดลูกไว้เจมส์เนยลีกนั่นส่งถึงจอมพ่องหลงซึงใต้พ่องหลงฝ่ายป่าใหม่ดังโคตึมสภาวะเมืองใต้หรือนั่นเลยส่งถึงป้าตีจอมซึงเมืองโฮมตุ้มผู้เกื้อกลุ่มเมืองโฮมตุ้มเจเนยใจคำจันโฮเปาปาติเซอร์เพิร์กเอสแอนดีพีเจมชางดาดว่าคอมมินีไล่ขว้างอนุญาตดีลงบองซึงไว้แต่150,000เอเกอร์ตาคดคำดังกวางนาเรียนนั้นในป้าเมืองเพียรตั้งมดเสียมก้าเข้ากับป้าดังเก้งตุงชังดูก่อนว่าไหนวันที่เศร้าหาตัวเศร้าเจ็ดในข้าวตั้งสามวันลูกจุ่มเปลี่ยนไอซื้อเปลี่ยนจุ่มข่าวเจ้าคือกำนำเจ็ดปางกลุ่มกันดีเวียงผ่าอ่างเอาเมืองยางเผือกอุบโอ้คมกันตัดเกลิดปัญหานักข่าวเจ้าคืออันสภาพบรรณักข่าวเข้าเอาข่าวในลุ่มสภาผู้มีปุ่นพันในลุ่มหลวงปองจึงอ่ำฮับจับความถามนักข่าวเจ้าคือหรือนั่นยังเต็บจัดปาร์ตี้สารมือกันกว่าครบปีเกอกลุ่มวันเมืองตองสันสุจีตาตุกย้อนสู่ในนักข่าวเจ้าคือตาโกสังห้องเห็นผู้สื่อข่าวจากจัดเหตุปางกลุ่มลงนักข่าวเจ้าคือ EMC ตีเวียงผาอ่างเตรียมเจอในวันที่เช้าเจ็ดนั้นก็กว่าครบสองพ้องหลงเมืองย่างเผิกซุ่มหลงบองซึ่งเมืองย่างเผิกเสอุบโอวางเพียนตาตีจัดเหตุปางกลุ่มลงนักข่าวเจ้าคือ EMC ในหัวปี2018ในซุ่มข่าวเปลี่ยนไอในซุ่มข่าวได้มีปลาซุ่มผู้ใดหอกขางย่างเผิกย่างแหลงรักแข็งช้างซื้อในเขาโฮมปาร์ตังวดมีอยู่13จุ้มเจ้าโดนคู่หยาโนผาซากมหาสถานะสวัสดิการทศาเจ้าก้อนตึกสอนลิกเกี้ยงมัสซิมารามาเกี้ยงกลางนำลันเอาติลินปอเมเจ้าเกจูอันมีดีวันน้าจ่างเอิงวันลีเว้งนำลันจะเว้งสีปอนันหลุดตั้นปันปีน้องวันน้าจ่างเอิงวันลีตาเฮทงเฮมสันเงาเยื่องอันหลุดตั้นดาป้ายปีหยาในวันเกิดเจ้าอายุครอบทน55ปีเหลือนันเตสือเซียนตั้งยางปันลูกตีเซียนตั้งรถก้าสีปอลอยแหลมเสเข้ามือถึงวันน้าจ่างตั้งยาว2หลักปลายเจ้าโดนคู่หลุดตั้นปันป้าตาช่างห้องเฮนหนึ่งหลังวางโห้ห้องเฮนและประตูห้องเฮนเสียมเจอไหนตีเลียนจะโดนคู่ในตั้งกวางมีหมอกสามเอกะจะโดนคู่และพี่น้องเจอเคออีกลูกน้องปองไปเลยมอบตีเลียนในปันห้องการฝ่ายป้ายปีหยาเมื่อวันที่26เดือนสิงหาคมสังฆาจอมอ60ตนจุ่มหลงบองจึงพองแตนผู้ก้อนเจเวงผู้ก้อนหวานเอิงผู้ก้อนฝ่ายป้ายปีหยาเจเวงฝ่ายป้ายอยู่ลีพี่น้องก้นเมืองเจเวงสีป่อเจเวงเมืองอึ๋งเขาห่มนับโหเหงซึ่งลงวังจึงมันจี้นี้ของเสียวขึ้นจึงได้ป้นเปลี่ยนลีกินเกียน NCA วันที่เช้าตัวเช้าเอ็ดเดือนสิบเอ็ดเบอร์ป้นมาในจุ่มยิบกองต่างลงในมือกึดดึก NCA แปดจุ่มตั้งจุ่มฝ่ายลงวังจึงอันเป็นความดีเปิดด้วยรองน้ำเย็นจันเมืองโฮมจุ่มนันอุกโอกันข้าวดังสามันวันนี้เอาปางกลุ่มนันสองฝ่ายโฮมกันจัดเฮ็ดปางซัดแจงข่าวก็เป็นผู้นำเนอสองเจ้าซึกลงหัวหน้าอ่องตกลาดว่าของเสียวขึ้นจึงใจข่าแยมโหน่าปิดดูจิตในเจวียงเมืองเป็งจึงใจปลอดโค้งตายก้อนหนึ่งลองให้ขอดพอดกลมตีลงกดทัดเสียยืนยันแจ้โต้ซ้อมหนังข้อมูลหลักฐานนี่ไว้ว่าเป็น RCSS ยังมีข้อมูลถังเถิมซึ่งในเสียฝ่ายซึกลงบางซึ่งมันก็ตีก้นซึก RCSS SSA สองก็มัดกึกงาซึกกว่าเขาตั้งเลือนปลายเสียย่ำเหลือเอาเยียดคอควายตีเวียงเมืองศาสตร์เกี่ยวกับลงในผู้คันปากเจ้าซึกใจเมืองแต่ลาดว่าฝ่ายซึกลงบองซึ่งป้นเปลี่ยนลิกินเกียน NCA จะให้ NCA ยืนยาวกว่าเขานานันตักไรเอาไล่พวกอุกเกลิดเปิงเหลือว่าไหนข้าวงาฝ่ายใต้ตะหนาวงในซึกเยาวตีไม่ออสิ่งได้อาราฟเอเฮาคาสึกปล่อยสิ่งปันว่าอยู่ค่ะอ้อกับในพี่น้องเขาเตียเลงยินทอมปองความขอทัศน์คู่เอื้นกายย่างทัศน์อุไข่เนงเอาไล่การวันการเมืองวันวันในค่ะอ้อพ่อค่ะอยู่เลยทักกันลงน้ำเย็นเมืองห่มตุ่มเฮาคาในเขาเตียนลงปองจึงจำรอซิกมันเลยอีกเป้าทั้งจึงเจ้าคือยิบกองกลางเขาทั้งมุ้งทั้งเทงสี่ฝ่ายจันมันผมกันคัดใจอยู่ในครั้งเราตอนที่หันกันอยู่พอดีมาซึ่งจึงใจจับซิกจึงใจในก็
ในลงลายมือคือติดตั้งหลวงปองจึงตั้งแต่มาโดนนั่นเกมเมอร์ปี2022เป็นเกมใหญ่บุญขนาดในข่าววันโมเดลในก็อยู่ที่ที่สมวานปาดิเมือถึงจึงได้กระซึ่งจึงได้ในย้อนถอนตัวออกไว้นั่งอยู่ในเอฟซีในสีตาก็จ่าตีฮักว่าเขาออกหื้ออ่ำออกลุ้มลุ้มอันวานนั่นเมื่อเราถึงปังกุมลงครอบกบมากตอนนี้ก็เจ็บตัดในแหล่ท่านโดวันมือได้ได้บอกว่าปาดิเมือถึงจึงได้ในซิดนีย์อยู่ในอยู่ในเอฟซีในก็ว่าอะไรกันเนาะก็เพราะฉะนั้นฉันเชื่อว่าเปลี่ยนว่าลองถูกหมอป้องป้องกันลองไปขึ้นหน้าในก็อีดีปาดิเมือถึงจึงได้ได้เตรียมเลยจับไปจอมตอนนี้มันเลยทั้งอยู่ในเอฟซีอยู่ในห้องการทหารถึงหลังนั้นก็อีกการปฏิมาถึงจึงได้ตั้งซึ่งจึงได้เลยตั้งตำรวจซึ่งมาในซ้ำผมว่ามีลองตุ้งลงกันว่าท่านจีนเมืองท่านจึงเมืองเราดีในเส้นที่อย่างเช่นทั้งสองทางในสีตาพอ ถึงเมาเงาลายในวันเมื่อไหนสองฝ่ายสองฝ่ายมีลองตุ้มตื้อกันว่ามีลองจิกความกันมีลองติดโต๊ะกันก็เอาการอะไรที่เหลือจอมกันเนาะคือเลขสองซึ่งอันเป็นมาเมื่อเลินจำบ่าวันที่สิบอันปุ่นว่าในไหนถึงไล่หันเจ้าซึกลงนายเมืองอ่องเป็นคนฟ้องป้องกันฝ่ายห่มลมในฝ่ายแดนดินเมืองไทยออกฤทธิ์สารคัดถึงSSDP เขาเองกันเนาะเมื่อเลือนจะเป็นมาว่าที่เช้าถามอยู่ที่เจ้าซึ่งลงไหนว่าน้องออกดีไว้ว่าปนมาในวันที่ชิดของนายเจี๊ยนมองครึ่งข้ามายาถามสองห้าของเมื่อฮอนเท่ากุฎทัดนาทีในเลยไล่ผ่านยากันตั้งจับซึ่งวันไห้อันนุ้งไว้โค้ดยูนิฟอร์มโค้ดชุดสีเสียปลาดังครึ่งหลังนักกองกลางเปลี่ยนมือมีคนหมอกชิบก็และเดียนฟังซึ่งกันยาวกำลังมาถ่ายวันไห้อะไรขึ้นถอยหลังก่อนฟังซึ่งนั่นยาวอย่ากับมือหมอกชิดมองไปสามสิบพันเยนนั่นเองกันเนาะในลีกันมันเจ้าเตรียมไว้นั่นเจ้าเนี่ยน้ำหวานเป็นทีแล้วในก่อตำหนักอะไรทุกสมเด็จที่เป็นเนื้อเกศวันแข็งเกี้ยวอะไรดังวันปันเนื้อเกศเวียงสีก้อนนั่นขนาดอยู่ในฟังตึกอันเป็นเยาว์ก่อนในเสียวอยู่ที่ขนฟ้องนั่นสิที่จะมาเชื่อหนังหื้อในหนึ่งภัยตัดซึ่งวันให้ในคำจอมขอตกลงดีสองเฮงชิดสองอันสองป้าสองฝ่ายในลงไล่มือกันมาตีเวียงเคียงถึงนั่นในขนาดที่ในฟังตึกเลยหันขอตกลงอันอยู่ที่วันให้เลยสังมันไหลตกลงจอมกี่เนี่ยเส้นท่านถึงเมืองอันวันนั้นอําต้นมีมานติเกินสูงก้อยไหลเปลี่ยนมาติดต้นตีอันวันนั้นปกติทุกจอมอยู่นะขอตกลงอันนั้นเปลี่ยนมาเมื่อไรในเปลี่ยนมาเมื่อปี2022เดือนเจนใหญ่เท่าเปลี่ยนวันเตียนเขาเจ้าเลยสองป้าสองไปเลยตกลงจอมกันวันนั้นพอมาเรียนด้วยเนี่ยถึงเลยหันทีนี้ขอตกลงกันหาข้อหนึ่งเนื้อเกียร์ตั้มเราซึ่งมันเลยตั้งตับซึ่งถึงใจ SSDP เนี่ยผมเลยใจปวดแบบพิจิกันยาวสองอยู่ที่ตั้งสิบวันให้ในทีไรนักเศร้าเงาจึงตีวันให้ถีซื้ออันไรเทไว้ลุกจับมันปางเศร้ามันจึงนั้นก็ทีไรสืบอยู่กว่าจูเก็บจูเข้าจอมหนังย้ำเอาไรวันหมดเดียวอยู่สามตีปืนลุ่มกับสืบกันกว่าตีจนตีลาเชลโคลำซื้อในเสียวกับสืบติดต่อกันกว่าในขณะทีก็จอมหนังเนื้อนาดีอันต้องร่วมกันไว้นั่นสิสังเกตว่ามีรองจ้างหรือคำป้วนกว่าเนื้อนาดีอันนั้นมักตัดไว้นั่นหมายถึงสองป้าสองฝ่ายในตีแรกกองเข่ากันเสียวตีแรกว่ามีกันเหตุอะไรกว่ามาคนนั้นกันเนาะแค่ในกอดีฮะจอมหนังเลยต้องร่วมกันไว้ในเยาว์เลยเอาในกว่ามือหน้าหนังหื้อเนื้อนาดีเจนิ่งเตียงหนังหื้อเจ้าจ้างปองสร้างรายการปุ๊บปองให้นาดีหนังหื้อลุกจับไถวันให้เจต่างหากินเรื่องจ้องกว่ามือหน้าหรือนั่นก็นั่งหื้อเตะเปลี่ยนมาลงง้ำเย็นนิ่มมันต่อสู้กว่านั้นที่สืบปุกคุมกันกว่าอยู่ในแต่ยังเขาเลยต้องร่วมกันไว้ที่จันทีเมืองนั่นไหนเราซึ่งองตู่อันเป็นคนพ้องมือย่ำอย่างนั้นต้องอ่อนโอยต้องได้ด้วยไอ้วันให้จันเจ้าขุนเฉียงกูอ่อนโอยผ่ายการเมืองผ่ายไปเมืองวะเยอะวันเหมือนนั่นอ่อนโอยต้องได้ด้วยกันเนาะจำเป็นในวันนั้นก็หนึ่งเขาที่จันจึงเมืองซ้ำผ่ายลงฟองซึ่งได้เป็นอ้วงต้องตรงลายมือหรือนั่นที่นี่แกงเตาอ่องไผ่วันให้ซ้ำถิ่นนี้เราคือใต้อยู่ในหัวหน้าลงอ่อนหูลงไล่มวยกันเนาะที่ในต้นมาด้วยลองเขาจะเลยลงไล่ไม่กันไว้นั่นไหนสองว่าสองฝ่ายนั่นมันมีไว้รักการมันอันดีเลยไม่มีมันอันดีเลยที่ต้นกันคุยกันซ้อมเนี่ยเขาคำมาตรฐานตัวเตะปางตึกซื้อสื่ออันยำเปลี่ยนมาซ้อมนักเกียร์แล้วจะสี่ขีดแล้วจะจำเหรอในเปลี่ยนปางตึกกันมือเลยก็คุยเปลี่ยนในนาทีอันวันให้คุ้มกันมาเฉยมือมึงเก่าเท่าถึงเหมือนเรื่องนาทีในวันป้านเลยสองนาทีในเสียงเกี้ยวเลยสองในเปลี่ยนนาทีตักตึกได้จนคุ้มกับมาถึงมาพ้นมาเสียเขาคิดเปลี่ยนวันนั้นพ้นเรียนเห็นปืนปกติหัวจอมอยู่ตัวประเทศไหนอนุวันอยู่ที่ตักตึกไถวันให้พ้นเปลี่ยนมาวันนั้นได้เปลี่ยนแต่ท่านฝันอีกตั้งหนึ่งอยู่ที่หลวงปองจึงวันเมื่อไหร่ที่สมมติมันเป็นหลวงปองจึงอันฝ่ายนุยงคุ้มกับในเสียได้ก็ข้องการไถ่ห่มลมเลยเรียนดินของในเมืองไทยเนี่ยมันควรมีแต่ตักตึกคุ้มกับคำสื่อที่สมมติตัวคุณต้องหลงมันอย่างไรกว่าเสียได้ก็ชื่ออันมาสืบเหตุการณ์ก่อสร้างก่อนหน้ามีตัวลองน้ำเย็นนั่นอยู่ซื้ออันกุ้นมึกเก่าเลยรุ่นมาเหมาในมัสยิดเหตุการณ์อินเงินห้อยกันหรือหนึ่งก็เขากำลังชาถันในขณะหมดเรื่องเอสเอสปีนี้งงงุนมันปักเสาตีเหลือปักเสาเนินวันไฮอันเป็นมีเนื้อตีเวงกีที่ในผู้รับผิดชอบผู้จอมอยู่ก้อยกาลองเจ้าซื้อลงไหนไม่ออกมาออกลิย้ำโมเดลสมว่าอันจบลงกันมาตีเกณฑ์ตุ้งกับมีดังฟอร์ดของปุ้นปุ้นอันวันในมันเป็นอันไรลงลายมือกันมาทั้ง
อาทิเอเซสของที่เอาขึ้นถึงไทยก็ถึงไทยอันวันนั้นอยู่ที่หลวงปองซึ่งมึงอําพวนวันนั้นเป็นนําผู้นี้เป็นที่สมาอําพวนเนี่ยก็อันไหนเฮ็ดคือมั่นใจได้ผู้ดาก็ตั้งลงน้ําเย็นก่อนในยิงงําก็กันไว้แล้วก็ถ้าทันจังนั้นขะเนาะเหมือนเรื่องเท่านั้นก็นักเรียนปูนในเควผู้แทนฟองปีในที่เรียนมึงใหญ่ตั้งรัฐก็ว่าอีดิสิตมันปังอันนี้อยู่ในเกณฑ์ตั้งยังในมึงใหญ่นั้นเก็บคนมาเฮาเฮียงหน่อยแล้วเขาเลยเอาเรื่องปันในเหมือนนั้นก็อยู่ที่
็นกวนเพิงศึกเมืองปอ2ที่ดำมีที่นานั้นนั่นก็คงคิดมาอย่างปอกนึงมื้อเหลียวทําศึกเพิงเทียงอยู่อันนั้นแต่มุนทั้งว่าทรัพย์ศึกนั้นตําบลนั้นอํานั้นหลวงปู่เพิงเมืองใต้เนี่ยทําไว้นักต่อลองการฟังลองงําเย็นหื้อในข้อที่เลยถ้าทํากันอันนี้แล้วตอนนึงครั้งนึงก็อยู่ที่ลุกต่อทำถึงสิ่งเยอะไปหลงฟองถึงมาตกขันขึ้นนั่นมาตกกี่ขึ้นนั่นมันผิดมันตัวงวยอันวานั้นอยู่ที่ผู้เด่นฟองเขาอ่ำขึ้นจังตุ้มจบสิบซอยเหี้ยทำเทียงห้าอันมีคุณพ่อที่ดีเป็นเผลออันวานั้นเนื้อเกลหลงฟองถึงเมืองไทยเลยเนื้อเกลเด่นฟองเมืองไทยสักตีเลยมีลองพูดขัดเตียงเลี้ยงยาวเนี่ยเขาค่ะย้อนพระทางหนึ่งไหมสังเกตว่าอันมีลองพูดขัดเตียงเลี้ยงที่ที่ไหนถึงหน้าการคัดการลองน้ำเย็นอันหลงฟองถึงในตั้มเราก่อนหัวทุกข์กันเสียชาวอยู่นั่นอยู่ดีโปเมคุณเมืองตั้งตีทางถึงงำงองกว่ามือนายเย้าเสียวอุตส่าห์ที่หันลองน้ำเย็นขึ้นจังมันขึ้นเตี้ยๆวันนั้นก็เขาค่ะจักรีเลยมุ่งมองเอาเข้ายันแข่งเตี้ยๆนำนำอยู่เนี่ยย้อนทัดทันอย่างไรเชื่อต้องจักหมดสงการกูก็ขิงโกนค่ะเนาะโอเคยินดีครับใจเย็นน้ำเตี้ยค่ะออกรุ่นกันยังค่ะข้ามาปล่อยเสียงไฟใต้ตระหูในสุดเที่ยวดีในออใจพงดังขาวนางยี่หอมหอมจมปีน้องก้นเมืองใต้ได้ฮับถอมเสียงใต้อาราฟิวันสุกวงนาเทียงอยู่เขาอยู่ลีกัดเย็นห้ามเขียนหายังสีกัมไม่สงค่าฉันใจน่าปาดกันนั่นเองที่มันเนี่ยสิ่งนี้ยันน่าเลียบยาสิอาราฟิวน้องเสียงจะทุบไปที่ตัวเจ้ามาเลยทุกท่านเสียงมาบิดูเนี่ยบีบยาวิกว่าบีดูยาสันละบีวันไหนจะปัจจุบันYou have been listening to Radio Free Asia. This is Radio Free Asia.Asia. Asia. This is Radio Free Asia.